የለም ከኔ ምለው ሁሉ ካንተ ከኔ አንዳች የለኝም ያንተ ለአንተ بجزيء تفتر من الأمور ما خبي ሰላም ሰላም አመል ዓለም ዘለኹም ክብራት ሕዋት ሰላም እግዚአብሔር ምሳኹም ይኹን ናይሎም ማዕንቲ መደበን ባር ክትፈትዎ ተስፋ እንዳገበርኩ ቅድመ ናኦም ባለይ ግን እቶም ሓደሽ ኣሰልኹም ላይክ ሰብስክራይብ ኮመንት እንዳገበርኩም ናይ ቻነል ቤተሰብ ክትኮኑ በኸብሪ ዕድመኩም እቶም መሳይ ፀናኹም ከዓ ምስጋና ይግባኣኩም ክብራት ሕዋተይ ኣመስጊነ ዝበሃል ኣይፀግብን ማለት እዩ እንታይ ድዝረአየን ዘሎ ብዝሕጂ ዘለኹ ወሲ በቃ ዝኹሉ ዝሓለፍኩ መጀመርያት ሒዘ ክሳብ ሕጂ ብፍላይ ብናይ ነብሰ ጾር ኣብ ናይ ሕርስዳ ኣብ ናይ ጥንስታት ደሞ መግለጽ ዝበሃል ዘይብለይ እዚ ሁሉ ተበላጽ ዳኣ ከይትብሉን እምበር እዚ ሁሉ ምርቓ እዚ ሁሉ ሓጎስ ደስታ ሒዘሲ ከሃድም ዶ ብእውነት እንደይ ዩቱብ ትግደፍ ተትኸውን ከም ታርሽሙ ዋው በስመ አብ መግለጽ ዝበሃል የብለይን ሕጂ ዘም ሕዋተይ ናይሎም ማዓንቲ መደበይ ኣይኩለን እምበር ምስጋና ንዓኹም ምስጋና ከዓ ንዘን ሽኮሪናታት ይሕዋቴ ማለት እዩ ኣብ ዝተፈላለየ ሃገር ኮይነን ኣነ ምስ ሓረስኩም ዝገበርኦ ፌስታ ማለት እዩ ገለ ቪድዮ ሒዘልኩም መፅእ ኣለኹም ገለ ከዓኒ ቪድዮ ብዙሕ ቆልዑታት ስለ ዝነበሩ ከዓ ከምፅኦ ይደለኹን እምበር ብስነ ስርዓት ግብጃ እዩ ተገይሩ ነግረኩም ኣይክእልኒ ክብራት ሕዋተይ እንቋዕ ብሰላም ወፀትልና ዝሓፍና እንዳብሉ ኣብ ዝተፈላለየ ኮይነን በቃ ብጋዓት ዶ ብዝሕላ ዶ ብክትፎ ዶ ብጥብሲ ዶ እንዳገበርካ ብስነ ስርዓት ኣብዒለኖ ማለት እዩ ብጣዕሚ ዘን ሕዋተይ ማዓረይ ክብራት ሕዋተይ ሒዘልኩም መፅእ ኣለኹ እንደ ንእሽተይ ኣብ ምእተው እውን ከም ዝረኣኹሞ ማለት እዩ ኩሉ ግዜ እግዚአብሔር ኣምላኽሲ በቃ ንሓጎስ ተዓጠቃ ንደስታ ተዓጠቃ ዘን ሕዋተይ እግዚአብሔር ኣምላኽ ብዘይካ ናይ ሓጎስ ንብዓትሲ ናይ ሓዘን ንብዓተየን ብዕኽን ዘን ሕዋተይ ሽኮሪናታት ፅቡቃት ሕዋተይ ብእውነት ክብራት ሕዋተይ ዋላ ንዓኹም ከምዚ ልክዕ ፋሚሊ ናተይ ገይረ ወሲደኩም ማለት እዩ ምክንያቱ ከምኡ ክትብል ከለካ ካብ ዜሮ ተበጊስካ ከምኡ ኣይትብልን ኢኻ ዩቱብ ጀሚረ ግን በቃ ልክዕ ከምዚ እንቋቑሖ ከይትስበር ትካናኸና ልክዕ ከምኡ ኢኹም ትካናኸኑ ንብዘይ ቀላዕሎ ማለት እዩ ከምዚ ማስሜላ ክትወፅእ ከለኻ ኣነ ዝሓስቦ ካልእ ነይሩ ምክንያቱ ዋላ ቤት ስራሕካ ዋላ ዝበለ ይበል ሰብ ንስኻ ተዓግበሉ እንደገና ንስኻ ትቆስነሉ በቃ ሰሪሕካየሲ ከምዚ ዘየጠዓሰካ ነገር ክሰርሕ ከለኻ ከዓ ካብ ሕብረተሰብና ካብ ባህልና ኩሉ ወፃእ ዘይኮነ ክሰርሕ ከለኻ ሕጂ ዋላ ሓደ ስኽክፋ ይብለኒ ኢልካ እንዲኻ ትጅምሮ ግን ካብ ዓቐን ንላዕሊ ኢኹም ብጣዕሚ ኢኹም ይደጊፍኩምን ማለት እዩ ብጣዕሚ ብዘይቀላዕሎም ማለት እዩ ክብራት ሕዋተይ ንዓኹም ምስጋና ይግባኣኩም እዩ እሱ ክገብር ከለኹም ናባኹም ክመፅእ ከለኹም ካብ ዓቐን ንላዕሊ ኢኹም ፍቕሪ ትልግሱለይ ምክንያቱ ዋላ ፅቡቅ መደባት ሒዘ ኣነ ይምፃ እምበር መሊሰ ነቲ ፅቡቅ ኣፀቢቕና ክኸይድ ኢኹም ትሕግዙኒ ማለት እዩ እንደገና ከዓ ብውሽጢ ብድሕሪት ከዓ ብእውነት ብዝተፈላለየ ማለት እዩ ብዝተፈላለየ እንታይ ዝበሃል ዝኸውን ኣጅኹ ኢለምሲ ከምዚ ሞራል ዝህቡኒ ፈተውቲ يحوات مالتي إذا شكرين حفتي حجين تايخم بتبوا مسيركم إذا طبقت حفتي تري وازل لهم
እግዚአብሔር አምላኽ ዕድመን ጥዕናን ይሃብኪ ኢኹም ትብልዋ ፈጣሪ ከዓ ንመርኣይ የብቅዕኽን ብሓንሳብ ተሓቋቒፍክን ከዓ ግብጃኽን ትገብራሉ ትስሕቃሉ ትፃወታሉ የምፀልክን በሉ ክቡራት ኣሕዋተይ ብእውነት ትሕስብ እንታይ ቢልካ ወለድና ወሊዶምልና ጓል ወዲ ከም ዝሎም ዘይኮን ሓደ ወሊድካ ክልተ ወሊድካ ጠጠው ወሊዶምልና ግን ፋሕፋሕ መዝሙሬ ካንተ ስብከቴም ካንተ ከኔ አንዳች የለኝም ያንተ ለአንተ ክብር ባለኝ ጽቡቃት ኣሕዋተይ ከምዚ ጌርክን ተዓጢቅክን ብደስታ ብሓጎስ ዘውዓልክንኦ እግዚአብሔር አምላኽ ብሓጎስ ብደስታ ዕድመኽን ሙሉእ ፈጣሪ ዝተባረኸ ይኹነለይ ክልቲአን ብሓንሳበን ዘለዋ ኣብ ኣሜሪካ ኮይነን ከም ትሪእዎ ዘለኹም ጌረን ሓጎሰን ናይ ቤቢዬ ክገልጻ ምስ መሓዙተን ኮይነን ማለት እዩ ናይ 12 ዚቃናተይ ሂዘልኩም መፅአ ነይረ ድሮ 12 ሰዲደናሊ ማለት እዩ ከምዚ ትሪእዎ ዘለኹም ክቡራት ኣሕዋተይ ብእውነት የሕዋትና በብዘለና የፋሕፋሒልና ከምዚ የትክኾን ከሎ ዝኾነ ወይ ውራይ ክትገብር ከለኻ መቸም ፋሚልን ሃትካ ኣሕዋትካ ናትካ ብጣዕሚ ዝረኣየካ ካብ ውራይ ንክትገብር ከማን ውራይ ከይገበርካ ክትብል ኢኻ ትመርፅ ምክንያቱ ኣብ ሽዑ ዝኾነ ነገር ወይ ከምዚ ኣውደ ዓመት ክኾን ከሎ ኩሉ ናትካ ፋሚሊ እዩ ኣብቲ ቅድምኻ መፂስ በቃ እንታይ ዝበሃል ትኾን ትሽርሻር ክንጎልካ ማለት እዩ ብዝኾነ ንዘን ኣሕዋተይ ፅቡቃተይ ኣብ ዝተፈላለየ በቲ በደይ በቲ ብሓማተይ በቲ ኣሕዋተይ ከም ዝበልኩም እቲ ቪድዮ ቆልዕን ገለን ዘለዎ ቆልዕት ከዓ ከምዚ ከብል ኣይደልን ክእቱስ ሪኢኹም ናይ ትፈልጡን ኢኹም ማለት እዩ ብኸምኡ ተዘይኮይኑ ብስነ ስርዓት በቲ ክትፎዶ በቲ ጥብስ ዶ ዝሕላዶ በቲ ገዓት ናይ ማርያም ዶ ብስነ ስርዓት ማለት እዩ በዚ ብኣሕዋተይ ይሕንቅቕ በቲ ከዓነይ በኣኹም ከዓ ማለት እዩ ብኩሉ ተኽብሩኒ ዘለኹም ብፈጣሪ ክብረት ረኸቦ ብዘይቃል ዓለም ኩዑ ፍስስ ዝበለ ፍቕሪ ዝለገስኩምለይ ካብ ፋሚሊ ኣሕዋተይ ይኹን ካብ ፈተውተይ ይኹን ካብ ከባቢይ ዘሎ ይኹን ካብ ዩቱብ ተኸታተልተይ ይኹን ክቡራት ኣሕዋተይ ኩዑ ፍስስ ዝብል ፍቕርን ጥዕናን ይሃብኩም ፈጣሪ ካልእ ኣነ ዝብሎ ነገር የብለይን እዩ ቤቢየ ከዓ ብርኽ ክትብል ምስ ቤቢየ ኮይና ከዓ ክንዝምር ኢና ማለት እዩ ናይ ክዳና ምረት ኣደይ ኪዳነ ቺኮነ ኪዳነ ቺኮነ ኪዳነ ቺኮነ ኪዳነ ቺኮነ ኪዳነ ቺኮነ ኪዳነ ቺኮነ ንሃዲኣን ተስፋነ ኪዳነ ቺኮነ ንሃዲኣን ቤዛነ ኪዳነ ቺኮነ ኩሉ ግዜ ህፃናትና ምስ ተወለዱ ርእሶም ይሰርሕ እዩ ቅዱስ ዝኾነ ቃል ቅዱስ ዝኾነ መዝሙራት ዲ መፅሓፍቲ ዲ ዝተፈላለየ ክነስምዖም ኣለና ማለት እዩ ህፃን ከምዚ ዘይሰምዕ ኮይኑ ስማዕና ካብ ብህፃኖም ካብታ ዋላ ከብድና ትሒዞም ከሎ ኢና ቅድስና ክንምህሮም ዘለና ዳና ምርት ኣደይ ረኺበያ ዝሓሳብ ልበይ ሻላ ኺዳና ምርት ኣደይ ረኺበያ ዝሓሳብ ልበይ ሻላ ኺዳና ምርት ኣደይ ረኺበያ ዝሓሳብ ልበይ ኣብዚ ከዓ ከም ትሪእዎ ዘለኹም ናይ 12ና ምስጋድ ማለት እዩ ምስጋድ ኣዝዩ ደስ ዝብል ፅቡቅ ዝኾነ ማለት እዩ ክዳና ምረት ኣደና ትረፍ ለሚናያ ከይለመናያ ኩሉ ድሌታትና ተማልአልና ድሌታትኩም ዘበለ ክዳና ምረት ኣደይ ተማልኣልኩም ምስ ፍቕር ወዳ ሓሳብ ልብኩም ተስምረልኩም ንዘን ፅቡቃት ኣሕዋተይ ከዓ ኣብ ሓደ መዓዲ
ተወሊድና ዝዓበና فقد فحيلنا زلنا كم تزعبنا لأب حدا ما أدي تأكيبنا نسحقلو ندستلو زجابير أملاخ يمسألنا زين حواتين من رأي يبقى عنا زجابير أملاخ أب بزلنا يعد من تعناني هبلنا كيري إن أخ أنا مني الوفاة قارة تبع إلى مالتي تبع إلى أنا كم زين بونت حواتيك ذكر كله تايز بحالني بالطعمي قنت بق إلى نزن حواتي معاري كنا الرخبينا فحفحيلنا عين نبرنا مالتي زيابير أملاخ حيزنا كنا الرخبينا ببزلنا يطراي عدمنت عنان يهابنا يزم شكوريناتات يحواتي صبقاتي قعدني 10 خلت أنا قدم بولو داولكي كم تنحتن قنا يصبق نريهم يكون شكوريناتات وحلال كله وحلال صبقات زي كم عدميخن بونت بزي قال علم زي كم عدميخن زين حواتي كل نجر مول زجبركن زجاير أملاخ وده لازم بحال زي بالكن زجبركن كبري نفت عريقون زين حواتي بسخانة زجاير أملاخ ولدنا وليدهم لنا قال يخون وديخون وليدهم لنا جن فحيلنا زلنا أخاخو بيفتر لنا قال أنا والحد زبلو نجار يبلين مخنياتو كم زلهم زي كاني كلتا سلسته وليد كاتطو عدتنا ما أنت زويقن وليدن كبدن كيت أجبا بونت وليدنا لنا يمكن فحيلنا لنا كوميلنا أنا ندبر مالتها يكونني فطار اللون التأخخبلو تراي ببزلنا يوم اتم بحاده تغازل لهم كترخوا تخلها ناي حونت استمعوا وإذ لكم مغنياتو بسن كفح فحم سحواتنا نبعتنا بزيك العالم أنا حواتي ذكر قبل كله هذا خليه زخون نبعت صغير مالتي سلازي جزي خلك جزي تتصبيو كلخان كلكاني العالم مالتيو تم كترخوا تخولو استمعوا قال زبلكم يا بالليل مالتيو هو تستمعوا مس ولا رح ترخبلو ون استمعوا تزي ترخبلون بيستفعل عليه بتليفون ديو أبرس مريت كله ولدنا كنا بلو يقبعنا مالتي كن مرق يقبعنا بالزخانة نلما أنتي مدبي كبرات واحدي أبزي كأخلنا أيو إذا قعدت نعسر تخلتين قدم بولو داول كي ساريح لكم نيري فيديو تقبيلكم بعلل تابدستاكم بحاجوس فأروحكم قليسكم مالتيو سلازي زمحواتي نقول لاتكم كابل بيزا مسكنكم نحواتي نفاميلي نفتوتي نخلو مالتيو نخلو إزابير أملاخ علمان تعنان يهاب اللي تازعبيت علمان تعنان يمو كافتاري بعلمه بتعنا ينبر اللي داولكم لما أنتي أبزي كأخلنيو جميرة كساب زود استخاتاتلكمني كابل بيز مسكنكم لايك جبرو سبسكرايب جبرو أي بلوكمني لعلتي أنا جزء بيبع عنهم أو قلني كوينكم سابورت جبرو تتاوب نسلز لهم المنت ناني لإزي في الليكم مالتي زمحواتي سلام